नमस्कार, समाहार ऑर्गेनिक फार्म रो अन्य एक वीडियो रे मु आपन को स्वागत करुची। आज हार्वेस्टिंग करा हबो और तेणु करी मु आपन पाखरे वीडियो टा नै के आछी। जेमिति कि पूर्वर कहितिले हार्वेस्टिंग वीडियो आनिबी, सेति लागि आज ए वीडियो टा आपन मानको पाई। देखंतु मनोसुनी मैडम तांके दीर्घ डेढ़ मास परिश्रम कला परे आज से हार्वेस्टिंग करुछंती। लाउ हिची केमति लागुची? लागुची लाउ जाहौ आउ कोन लिया आछी हाँ। सानो थावणी तोळी दउछु हां, फास्ट लाउ फास्ट लागे बडी बेसी। ठीक अछि, ताकु इठी रखि देबे, तापर शेषर एकातर को काढि नेबे। आज्ञा, एटा भलो साइज हिचि तो? हां, एटा आधा केजी उपरे होबो? होबो, निहाती होबो, 600 700 ग्राम होबो। बाकी उड़ा का जीवो दी दिन। अच्छा, प्राय दी दिन पर ये बाहर ही वो पार्टी सान सान होई जी। इलाउटी दी दिन लगी वो बड़ा हवा पे। हाँ, अब रेठे है जी, सब चार दिनों पांच दिनों अंति लगी वो। अच्छा, अब जोड़ा बड़ा है जी, सड़ा तोड़ेगा। कितने सुंदर देखा जाओ ती सब झुली झुली की। सही लाइन को पड़ेगा, सही लाइन रही थी। बड़ा साइज ठीक है, सामने हो चुका। और सर तले लगे खराब हो जाए तो ऊपर टिके देले। जो पड़ साइड टा तले लगी थाए सेथरे लाइट पास हुए नी। अच्छा, सेड़ा धड़ा है जाए, कलर फेड है लाओ या देखा जीवो, सुंदर देखा जीवो नी। ଏଇଟା ବି ତ ଭଲ ସାଇଜ୍ ହେଇଛି। ତ ମାର୍କେଟରେ ପ୍ରାୟ ଏମିତିଆ ଲାଉ ଭଲ ସରେ କାହିଁକି ନା ଆଜିକାଲିକା ଘରମାନଙ୍କରେ ପରିବାର ସଦସ୍ୟଙ୍କ ସଂଖ୍ୟା 3-4-5 ଭିତରେ ସୀମିତ ଥାଏ ଏବଂ ଗୋଟେ ଲାଉ ଗୋଟେ ଥର ହିଁ କାଟିକି ସେମାନେ ଖାଇବା ପାଇଁ ପସନ୍ଦ କରନ୍ତି। ମାର୍କେଟରେ ବହୁତ ବଡ଼ ବଡ଼ ସାଇଜ୍ର ଲାଉ ଥାଏ କିନ୍ତୁ ତା'ର ଡିମାଣ୍ଡ କମ୍, ଆଉ ଏ ପ୍ରକାରର ଲାଉ ଦେଖିପାରୁଛନ୍ତି ଏହାର ଡିମାଣ୍ଡ ବହୁତ ଅଧିକ। ଯଦି ଏମିତି ହିଁ ଅର୍ଗାନିକ୍ ଭେଜିଟେବୁଲ୍ସ ଆପଣ ଗୋବିନ୍ଦପାଲି କିମ୍ବା ଗୋବିନ୍ଦପାଲି ପାଖାପାଖି ଅଞ୍ଚଳରେ ରହୁଛନ୍ତି ଆଉ ଆପଣଙ୍କୁ ଦରକାର ପଡ଼ୁଛି, ତାହେଲେ ମନସ୍ୱିନୀ ମ୍ୟାଡ଼ାମଙ୍କ ସହିତ କଣ୍ଟାକ୍ଟ କରନ୍ତୁ। ତାଙ୍କ ନମ୍ବରଟି ମୁଁ ଡେସ୍କ୍ରିପ୍ସନ୍ରେ ଦେଇଦେବି, ତାଙ୍କର ଗୋଟେ ହ୍ୱାଟ୍ସଆପ୍ ଗ୍ରୁପ୍ ଅଛି, ସେ ଗ୍ରୁପ୍ରେ ଆପଣଙ୍କୁ ସେ ଆଡ଼୍ କରିଦେବେ। ଆଉ ଯେକୌଣସି ପନିପରିବା ଆପଣଙ୍କର ଆବଶ୍ୟକତା ଥାଏ ଯେପରିକି କଲରା, ତରଡ଼ା, ଭେଣ୍ଡି, ଲାଉ, ବିନ୍ସ, କାକୁଡ଼ି, ପୋଇ ଶାଗ, ଏଇ ପ୍ରକାର ଜିନିଷ ଯାହା ବି ଆପଣଙ୍କର ଆବଶ୍ୟକତା ଥାଏ ମନସ୍ୱିନୀ ମ୍ୟାଡ଼ାମଙ୍କୁ କହିଲେ ସେ ଆପଣଙ୍କୁ ସେ ଜିନିଷ ଯୋଗାଇ ଦେଇପାରିବେ। ତା ସହିତ ସଜନା ପତ୍ର ବର୍ଷ ସାରା ଯେତେବେଳେ ବି ଆପଣଙ୍କୁ ଦରକାର ସେଇଟା ଆପଣଙ୍କୁ ମିଳିପାରିବ। ସଜନା ପତ୍ର ଖାଇଲେ କ'ଣ କ'ଣ ଲାଭ ମିଳେ, ତା ଦେହରେ କ'ଣ କ'ଣ ସବୁ ଅଛି, ଯଦି ଆପଣମାନଙ୍କ ଭିତରୁ କାହା ପାଖରେ ନଲେଜ୍ ଅଛି ଏହା ଉପରେ, ତାହେଲେ ନିହାତି କମେଣ୍ଟ ମାଧ୍ୟମରେ ମୋତେ ଜଣାଇବେ। ଆପଣଙ୍କୁ ଭିଡ଼ିଓଟି କେମିତି ଲାଗିଲା ସେଇଟା ବି ଜଣାଇବେ। ଆଉ ଏତିକିରେ ମୁଁ ମୋ ଭିଡ଼ିଓଟିକୁ ଶେଷ କରୁଛି। ଧନ୍ୟବାଦ, ନମସ୍କାର, କିପ୍ ସପୋର୍ଟିଂ, କିପ୍ ସବସ୍କ୍ରାଇବିଂ। ନିଜ ସାଙ୍ଗସାଥିମାନଙ୍କ ସହିତ ସେୟାର କରନ୍ତୁ। ନିଜ ବାଡ଼ି ବଗିଚାରେ ପନିପରିବା ଗଛ ଏବଂ ଫୁଲ ଗଛ ଲଗାନ୍ତୁ, ଯାହାଦ୍ୱାରା କି ଆପଣଙ୍କ ଶରୀର ସୁସ୍ଥ ରହିବ ଏବଂ ମନ ମଧ୍ୟ ସୁସ୍ଥ ରହିବ। ଧନ୍ୟବାଦ, ନମସ୍କାର।